प्राणी मात्र जीवन धारण ପାଇଁ ଚାହେଁ ଗୋଟିଏ ସୁରକ୍ଷିତ ବାତାବରଣ। କିନ୍ତୁ କେତେବେଳେ ପ୍ରକୃତିଗତ କାରଣ ହେଉ କିମ୍ବା କେତେବେଳେ ମନୁଷ୍ୟକୃତ ପରିବେଶ ତା ପାଇଁ ହୋଇଯାଏ ଅସୁରକ୍ଷିତ। ସେ ହୋଇଯାଏ ନିରୁପାୟ, ନିଜକୁ ନିରାଶ୍ରିତ ଅନୁଭବ କରେ, ଲୋଡ଼େ କାହାରି ସାହାଯ୍ୟ। ଆଉ ଏଭଳି ଘଡ଼ିସନ୍ଧି ମୁହୂର୍ତ୍ତରେ ଯିଏ କେଉଁଠି ଟିକିଏ ବି ସାହାଯ୍ୟର ହାତ ବଢ଼ାଏ ସିଏ ତା ପାଇଁ ହୋଇଯାଏ ଦେବତୁଲ୍ୟ। ଏହା ଆମ ସମସ୍ତଙ୍କର ଏକ ସାଧାରଣ ଅନୁଭୂତି। 1999 ମସିହାର ଓଡ଼ିଶାର ମହାବାତ୍ୟା ହେଉ ବା 2001ରେ ଗୁଜରାଟରେ ଘଟିଥିବା ଭୂମିକମ୍ପ, 2004ର ସୁନାମି କି 2005ର ଜାମ୍ମୁ କାଶ୍ମୀରର ଭୂମିକମ୍ପ, ଏଭଳି ପ୍ରାକୃତିକ ବିପର୍ଯ୍ୟୟ ଗୁଡ଼ିକର କଥା କୁହନ୍ତୁ କିମ୍ବା ମିଳିତ ଜାତିସଂଘ ଦ୍ୱାରା ଶ୍ରୀଲଙ୍କା, ହାଇତି, କୋସୋଭୋ ଏବଂ ଲାଇବେରିଆରେ ସୈନ୍ୟ ମୁତୟନ କଥା କୁହନ୍ତୁ, ଏସବୁରେ ଯିଏ ସର୍ବାଗ୍ରେ ରହିଛନ୍ତି ସିଏ ହେଉଛନ୍ତି କେନ୍ଦ୍ରୀୟ ରିଜର୍ଭ ପୁଲିସ ବାହିନୀ ବା ଆମ ସମସ୍ତଙ୍କ ଚିରପରିଚିତ CRPFର ଯବାନ। କେନ୍ଦ୍ରୀୟ ରିଜର୍ଭ ପୁଲିସ ବାହିନୀ ଭାରତର ସର୍ବପୁରାତନ ଏବଂ ସର୍ବବୃହତ୍ କେନ୍ଦ୍ରୀୟ ସଶସ୍ତ୍ର ପୁଲିସ ବାହିନୀ। ଏହା ଭାରତ ସରକାରଙ୍କ ଗୃହ ମନ୍ତ୍ରଣାଳୟ ଅଧୀନରେ କାର୍ଯ୍ୟ କରିଥାଏ। 1939 ମସିହା ଜୁଲାଇ 27 ତାରିଖରେ କ୍ରାଉନ୍ ରିପ୍ରେଜେଣ୍ଟେଟିଭ୍ସ ପୁଲିସ ନାମରେ ଏହା ପ୍ରତିଷ୍ଠିତ ହୋଇଥିଲା। 1949 ଡିସେମ୍ବର 28 ତାରିଖରେ CRPF ଆଇନ କାର୍ଯ୍ୟକାରୀ ହେବା ପରେ ଏହା କେନ୍ଦ୍ରୀୟ ରିଜର୍ଭ ପୁଲିସ ବାହିନୀ ବା ସଂକ୍ଷେପରେ CRPF ନାମରେ ନାମିତ ହେଲା। ଏହାର ରହିଛି 84 ବର୍ଷର ଗୌରବଶାଳୀ ଇତିହାସ। ଏକ ନୂତନ ସ୍ୱାଧୀନ ରାଷ୍ଟ୍ରର ବହୁବିଧ ଆବଶ୍ୟକତାକୁ ଦୃଷ୍ଟିରେ ରଖି ତତ୍କାଳୀନ ଗୃହମନ୍ତ୍ରୀ ସର୍ଦ୍ଦାର ବଲ୍ଲଭ ଭାଇ ପଟେଲ ଏହାର ଏକ ବହୁମୁଖୀ ଭୂମିକା ପାଇଁ ଚିନ୍ତା କରିଥିଲେ। ସର୍ଦ୍ଦାର ପଟେଲ 1950 ମାର୍ଚ୍ଚ 19 ତାରିଖରେ CRPFକୁ ପ୍ରେସିଡେଣ୍ଟସ୍ କଲର୍ସରେ ସମ୍ମାନିତ କରିଥିଲେ। ତେଣୁ ମାର୍ଚ୍ଚ 19 ତାରିଖକୁ CRPF ଦିବସ ଭାବେ ପାଳନ କରାଯାଇଥାଏ। ବିଭିନ୍ନ ପ୍ରତିକୂଳ ପରିସ୍ଥିତିରେ ପ୍ରୟୋଜନ ଅନୁରୂପ ହୋଇ କାର୍ଯ୍ୟ କରିବା ଓ ରାଜ୍ୟ ପୁଲିସ ସହ ତାଳ ଦେଇ ତ୍ରୁଟିଶୂନ୍ୟ ଭାବେ ଦାୟିତ୍ୱ ସମ୍ପାଦନ କରିବାର ଅନନ୍ୟ କ୍ଷମତା ଯୋଗୁଁ ଏହା ହୋଇପାରିଛି ଉଭୟ ରାଜ୍ୟ ପ୍ରଶାସନ ଓ ଜନସାଧାରଣଙ୍କ ବିଶ୍ୱାସଭାଜନ। CRPFରେ ରହିଛି ମୋଟ 246ଟି ବାଟାଲିୟନ, ଯେଉଁଥିରେ ରହିଛି 208ଟି କାର୍ଯ୍ୟକାରୀ ବାଟାଲିୟନ, 6ଟି ମହିଳା ବାଟାଲିୟନ, 15ଟି ତ୍ୱରିତ କାର୍ଯ୍ୟାନୁଷ୍ଠାନ ବାହିନୀ ବା ରାପିଡ୍ ଆକ୍ସନ ଫୋର୍ସ, 10ଟି କୋବ୍ରା ବାଟାଲିୟନ, 5ଟି ସିଗ୍ନାଲ ବାଟାଲିୟନ ଏବଂ ଗୋଟିଏ ସ୍ପେଶାଲ ଡ୍ୟୁଟି ଗ୍ରୁପ। ଏହାଛଡ଼ା CRPFର ରହିଛି 43ଟି ଗ୍ରୁପ ସେଣ୍ଟର, 20ଟି ତାଲିମ ଅନୁଷ୍ଠାନ, 3ଟି ସେଣ୍ଟ୍ରାଲ ୱେପନ୍ ଷ୍ଟୋର ବା ଶସ୍ତ୍ରାଗାର, 7ଟି ଆର୍ମସ୍ ୱାର୍କଶପ୍, 3ଟି ଷ୍ଟାଟିକ୍ ୱାର୍କଶପ୍ ଏବଂ ମୋବାଇଲ ୱାର୍କଶପ୍। ତା ଛଡ଼ା ରହିଛି 100ଟି ଶଯ୍ୟା ବିଶିଷ୍ଟ 4ଟି କମ୍ପୋଜିଟ୍ ଡାକ୍ତରଖାନା ଏବଂ 50 ଶଯ୍ୟା ବିଶିଷ୍ଟ 18ଟି କମ୍ପୋଜିଟ୍ ଡାକ୍ତରଖାନା। ଏବେ ଓଡ଼ିଶାରେ 8ଟି CRPF ୟୁନିଟ୍ କାର୍ଯ୍ୟ କରୁଛି, ଯାହାର ଯବାନମାନଙ୍କୁ ନକ୍ସଲ ବିରୋଧୀ କାର୍ଯ୍ୟାନୁଷ୍ଠାନ ପାଇଁ ମୁତୟନ କରାଯାଇଛି। ଓଡ଼ିଶାରେ CRPFର ଗ୍ରୁପ ସେଣ୍ଟର ରହିଛି ରାଜ୍ୟର ରାଜଧାନୀ ଭୁବନେଶ୍ୱରରେ।
ଏଠାରେ ସମାରୋହ ପୂର୍ବକ ଧ୍ୱଜାରୋହଣ ସହ ଆରମ୍ଭ ହୁଏ ଦିନ। ବିଗୁଲ ଧ୍ୱନି ସହ ସଲାମି ଦିଆଯାଏ। କାର୍ଯ୍ୟରତ ଅବସ୍ଥାରେ ନିଜ ଜୀବନର ବଳିଦାନ ଦେଇଥିବା ଯବାନମାନଙ୍କ ସ୍ମୃତି ରକ୍ଷା ଉଦ୍ଦେଶ୍ୟରେ ଏଠାରେ ନିର୍ମିତ ହୋଇଛି ଗୋଟିଏ ଅମର ଯବାନ ସ୍ମୃତିସ୍ତମ୍ଭ। ସ୍ମୃତିସ୍ତମ୍ଭର ଉଭୟ ପାର୍ଶ୍ୱରେ ରହିଛି ଦୁଇଟି ଫଳକ, ଯେଉଁଥିରେ ଲିପିବଦ୍ଧ ହୋଇ ରହିଛି ସେହି ବୀର ଯବାନମାନଙ୍କ ନାମ, ଯେଉଁମାନେ ଦେଶ ପାଇଁ ନିଜର ପ୍ରାଣବଳି ଦେଇଛନ୍ତି। ପୋଲିସ ବାହିନୀର ବ୍ୟାଣ୍ଡର ଶିଳ୍ପୀମାନେ ଶହୀଦ ସ୍ମାରକଠାରେ ପରିବେଷଣ କରିଥାନ୍ତି ବିଭିନ୍ନ ଦେଶାତ୍ମବୋଧକ ଗୀତ। ବ୍ୟାଣ୍ଡର ସଙ୍ଗୀତର ମଧୁର ମୂର୍ଚ୍ଛନା ସମସ୍ତଙ୍କ ମନରେ ସୃଷ୍ଟି କରିଥାଏ ମାତୃଭୂମି ପ୍ରତି ସମ୍ମାନର ଭାବ। କେନ୍ଦ୍ରୀୟ ରିଜର୍ଭ ପୋଲିସ ବାହିନୀର ପ୍ରତିଷ୍ଠା ଏବଂ ଗତିବିଧି ଓ ବିଭିନ୍ନ ଉପଲବ୍ଧି ସମ୍ପର୍କରେ ସୂଚନା ପ୍ରଦାନ କରନ୍ତି ଭୁବନେଶ୍ୱର ସ୍ଥିତ CRPF ଗ୍ରୁପ୍ ସେଣ୍ଟରର ମହାନିରୀକ୍ଷକ ଶ୍ରୀଯୁକ୍ତ ସଂଗ୍ରାମ କେଶରୀ ମହାନ୍ତି। इस साल 19 मार्च को हम लोग 83rd CRPF रेजिंग डे CRPF डे मना रहे हैं। जैसे कि सभी को पता है, CRPF सन 27 जुलाई 1939 को नीमच में रेज हुई थी एज क्राउन रिप्रेजेंटेटिव पुलिस CRP। तो उस वक़्त देश जो है पराधीन था।
हम लोग ब्रिटिश शासन के अधीन थे, और जब स्वाधीनता के प्राप्त के उपरांत देश में ऐसे कोई गड़बड़ी स्थिति पैदा हुई थी, और देश की जो प्रधान होम मिनिस्टर और डिप्टी प्राइम मिनिस्टर सरदार पटेल, उनका जो विज़न था, उन्होंने देखा कि ऐसे हम लोगों की एक फोर्स की ज़रूरत है जो कि ज़रूरत पड़ने पर सब राज्यों को मदद देगा और देश को एकता अखंडता को बनाए रखने के लिए उनको मजबूती से साथ में रखेगा। तो उनका जो दूरदृष्टिता थी, उसको देखते हुए उन्होंने जो CRPF क्राउन रिप्रेजेंटेटिव पुलिस, जो ब्रिटिश टाइम में एक सेरेमनियल ड्यूटी की करने के लिए बनाया गया था, उसको उन्होंने CRPF सेंट्रल रिजर्व पुलिस फोर्स के नाम पे 28 दिसंबर 1949 को नामित किया, और 19 मार्च 1950 को उसको कॉलर दिया। तो आज जैसे सभी को पता है, CRPF कंट्री के देश के एक बहुत बड़ा पैरामिलिट्री फोर्स है, ना कि भारत के बल्कि विश्व के बहुत बड़ा सबसे बड़ा पैरामिलिट्री फोर्स है। और आज केवल देश नहीं, देश के बाहर में भी ये तैनात है, जैसे कि इवन पीस कीपिंग फोर्स हैती में, मोजाम्बिक में था पहले, हैती में, और बाकी जगह में भी है। आज की स्थिति में CRPF जो मेन डिप्लॉयमेंट हम लोगों का है J&K में है, जो कि एंटी टेररिस्ट ड्यूटी में तैनात है, और LWB इलाके में जैसे झारखंड, छत्तीसगढ़, उड़ीसा, महाराष्ट्र एंड बिहार, इस जगह में एंटी नक्सल ड्यूटी के लिए तैनात है। साथ साथ नॉर्थ ईस्टर्न स्टेट्स में भी है, जैसे आसाम, नागालैंड, मणिपुर, त्रिपुरा वगैरह में है। और स्वाधीनता के उपरांत देश में सबसे बड़ा जो पैदा हुआ था गड़बड़, दैट वाज इन नॉर्थ ईस्टर्न स्टेट्स, उत्तरी पूर्वी क्षेत्र में। तो उस वक्त हमारा जो फोर्स है, सबसे पहले वहाँ का जो राज्य के साथ मिलकर वहाँ पे नागालैंड में, मिजोरम में, त्रिपुरा में जो इंसर्जेंसी स्टार्ट हुआ था, उसको ख़त्म करने के लिए काफ़ी अहम भूमिका निभाई। उसके उपरांत पंजाब में अर्ली 80s में टेररिज्म शुरू हो गया। उसके चलते फिर हमारा फोर्स ने मैक्सिमम जो फोर्स है पंजाब में डिप्लॉयमेंट रही और उसको भी शांत किया। तो अभी फ़िलहाल हमारे लिए दो मुख्य चैलेंज आता है। एक तो LWE जो कि झारखंड में, छत्तीसगढ़ में, उड़ीसा में और बिहार में, और कुछ हिस्सा में गढ़चिरौली में है जो कि महाराष्ट्र में है, और इसके साथ साथ J&K में है जो कि उग्रवादी क्षेत्र है। तो CRPF एक बहुत बड़ा वर्सेटाइल फोर्स है। इसको सभी प्रकार के ड्यूटी के लिए हम लोगों को ट्रेनिंग दी जाती है। सकाल समय निजको सुस्थ रखिबार समय, व्यायाम समय, जवान मानक मनोबल वृद्धि करने पई एही व्यायाम स्थल रे उपस्थित थांती उच्च कर्तृपक्ष। योग भारतर प्राचीन जीवन पद्धति शरीर को सुस्थ और निरोग रखिबा सह एहा मन को मध्य प्रफुल्लित रखिथाए। तेणु प्रार्थी माननकु एठारे योग प्रशिक्षण मध्य दिया जाइथाए। भुवनेश्वर ठारे एबे कार्य करुछि नवनियुक्त जवान मानक पई एडहॉक तालीम केंद्र। एठारे संप्रति 383 नवनियुक्त जवान मानकु तालीम प्रदान करा जाउछि, जेउथिरे रहिछन्ति 301 जन पुरुष और 82 जन महिला। अभी ग्रुप सेंटर भुवनेश्वर में है, हम लोगों का एक ATC चल रहा है, एडहॉक ट्रेनिंग सेंटर। सो ATC इसलिए चल रहा है कि बिकॉज हम लोग का जो रिक्रूटमेंट हुआ इनिशियल लास्ट ईयर, हमारे पास जो रिक्वायर्ड जो ट्रेनिंग इंस्टीट्यूट्स हैं, RTCs, रिक्रूट ट्रेनिंग सेंटर्स, उसमें पर्याप्त मात्रा में जगह नहीं होने की वजह से पूरा देश में हर जगह 9 जगह में हम लोग ट्रेनिंग कर रहे हैं, और इसमें भुवनेश्वर भी एक है। तो आज की डेट में भुवनेश्वर में 383 लोग जो है रिक्रूट्स ट्रेनिंग कर रहे हैं, और उसमें जो है 82 जो है फीमेल रिक्रूट्स हैं
और उनका 44 इसका ट्रेनिंग होगा और इनको फुट ड्रिल, आर्म्स ड्रिल एंड टैक्टिक्स, फायरिंग प्रैक्टिस सब कुछ दिखा और कानून मतलब रूल सब कुछ हम बता रहे हैं, पढ़ा रहे हैं। और ये रिक्रूट जो है 44 इसका ट्रेनिंग करने के उपरांत पास आउट होकर अपना सेवाएं देश को देंगे। इसके लिए सारे हमारा जो यहाँ पे स्टाफ है, ट्रेनिंग स्टाफ है और जीसी का जो अफसर्स हैं सारे इसमें लगे हुए हैं। विभिन्न मनोरंजक और शक्ति परीक्षण खेल माध्यम जवान मानक उत्साह वृद्धि पाई थाए। तालीम एक अंश विशेष होउछि शारीरिक कलाकौशल और व्यायाम। जवान माने निजर शारीरिक सुस्थता को बजाय रखिबा नियमित भावे गण व्यायाम रे अंशग्रहण करते। विभिन्न प्रतिकूल परिस्थितिर मुकाबिला करने से कठिन शारीरिक तालीम दे गति करने होता है। महिला माने मध्य एक कठिन तालीम ग्रहण करिथांती। गछ उपरे चढ़िबा हेउ, रस्सी उपरे भारसाम्य रक्षा करी गोटिए स्थानरू अन्य स्थान को जिबा हेउ बा कंटा बाड़ तल दे गति करिबा हेउ, एही महिला सुरक्षा कर्मी को कार्यकुशलता आमको आश्चर्य करने सह
ସୁରକ୍ଷାର ଆଶ୍ୱସ୍ତି ପ୍ରଦାନ କରିଥାଏ। ମହିଳା ପ୍ରାର୍ଥୀମାନଙ୍କୁ ଏଥିରେ ବିଭିନ୍ନ ଯୁଦ୍ଧ କୌଶଳ ସହ ଉଚ୍ଚ ସ୍ଥାନ ଆରୋହଣ, ଅବତରଣ, ଲମ୍ଫ ପ୍ରଦାନ, ଭାରସାମ୍ୟ ରକ୍ଷା, ଦୁର୍ଗମ ପଥ ଅତିକ୍ରମ ଆଦିର କଠିନ ତାଲିମ ପ୍ରଦାନ କରାଯାଇଥାଏ। ଏହି ତାଲିମର ଗୋଟିଏ ମୁଖ୍ୟ ଅଙ୍ଗ ହେଲା ଶସ୍ତ୍ର ଚାଳନା ତାଲିମ। ଉଭୟ ନବନିଯୁକ୍ତ ମହିଳା ଓ ପୁରୁଷ ଯବାନମାନଙ୍କୁ ବିଭିନ୍ନ ଆଧୁନିକ ଅସ୍ତ୍ରଶସ୍ତ୍ର ବିଷୟରେ ଜ୍ଞାନ ଦିଆଯାଇଥାଏ। ଏଠାରେ ମହିଳା ପ୍ରାର୍ଥୀମାନଙ୍କୁ ବ୍ୟାଟେଲ ଅବଷ୍ଟିକଲ ଆସଲ୍ଟ କୋର୍ସ ନାମରେ ଗୋଟିଏ ବିଶେଷ ଧରଣର ତାଲିମ ପ୍ରଦାନ କରାଯାଇଥାଏ। ଆଖିରେ ପଟି ବାନ୍ଧି ଗୋଟିଏ ବନ୍ଧୁକର ଯନ୍ତ୍ରାଂଶକୁ ପୃଥକ କରିବା ଓ ପୁଣି ଥରେ ଏହାକୁ ସଠିକ୍ ଭାବେ ଯୋଡ଼ିବା ଏମାନଙ୍କ କାର୍ଯ୍ୟକୁଶଳତାର ଏକ ବଳିଷ୍ଠ ପ୍ରମାଣ। ଓଡ଼ିଶାର ଦକ୍ଷିଣ ଓ ଦକ୍ଷିଣ ପଶ୍ଚିମାଞ୍ଚଳ ହେଉଛି ମାଓ ପ୍ରବଣ ଅଞ୍ଚଳ। ବଣ ଜଙ୍ଗଲରେ ପରିବେଷ୍ଟିତ ଥିବା ଯୋଗୁଁ ମାଓବାଦୀମାନଙ୍କୁ ଏ ଅଞ୍ଚଳ ବେଶୀ ସୁହାଉଛି। ସେହିଭଳି ଦୁର୍ଗମ ଅଞ୍ଚଳରେ ଅପରାଧୀ ଓ ମାଓବାଦୀଙ୍କ ମୁକାବିଲା କରିବା ପାଇଁ ଯବାନମାନଙ୍କୁ ପ୍ରସ୍ତୁତ କରିବା ପାଇଁ ସେହିଭଳି ସୃଷ୍ଟି କରାଯାଇଥିବା ପରିବେଶରେ ଏମାନଙ୍କୁ ବିଶେଷ ଧରଣର ତାଲିମ ପ୍ରଦାନ କରାଯାଉଛି। କର୍ତ୍ତବ୍ୟ ପାଳନ ସମୟରେ ସମସ୍ତ ପ୍ରକାର କଠୋରତା ଅବଲମ୍ବନ କରୁଥିବା ଏହି ପ୍ରାର୍ଥୀମାନଙ୍କ ମଧ୍ୟରେ ବି ଲୁଚି ରହିଥାଏ କୋମଳ ଭାବନା ବହନ କରୁଥିବା ଗୋଟିଏ କଳାକାର। ବିଭିନ୍ନ ପର୍ବପର୍ବାଣୀ ସମୟରେ ଆୟୋଜିତ ହୁଏ ମନୋରଞ୍ଜନ ଧର୍ମୀ କାର୍ଯ୍ୟକ୍ରମ, ଯାହାକୁ ସମସ୍ତ ଅଧିକାରୀ ଓ କର୍ମଚାରୀ ମିଶି ଉପଭୋଗ କରିଥାନ୍ତି।
ଯବାନମାନେ ବିଭିନ୍ନ ଜନକଲ୍ୟାଣକାରୀ ଯୋଜନାରେ ମଧ୍ୟ ନିଜର ଯୋଗଦାନ କରିଥାନ୍ତି। ନିଜର କାର୍ଯ୍ୟଦକ୍ଷତା ଦ୍ୱାରା ନିଜର ଆଦର୍ଶ ବାକ୍ୟ ସଦା ଅଜୟ ଅର୍ଥାତ୍ ସର୍ବଦା ଅପରାଜିତକୁ ସାର୍ଥକ କରୁଛି କେନ୍ଦ୍ରୀୟ ରିଜର୍ଭ ପୁଲିସ ବାହିନୀ ବା CRPF।